देख को मो कुरकुरी खाइबनी बोली मो आगर बसिक मत देखे खाऊँ कुरकुरी सका पूरा आनी रखी मत देखे खाए बोली मुझे कहनी मुझे खाइबनी दला दली कर खाईदे कौन ना मुझे कुरकुरी खाइबनी बस मो आगर कुरकुरी खाऊ केते बड़ अन्याय कर बसिक खाऊ ମୁଁ ଖାଇବିନି ବୋଲି ମୋତେ ଦେଉଛୁ ନା ମୁଁ ଏଇଠି ବସିଛି ସେ ସେପଟରେ ବସିଛି କେମିତି ଖାଉଛି ପେଟ କାଟିବରେ ଦେଖିବ ପେଟ ଯଦି ନ କାଟିବ ତୁ ରାତିରେ ଯଦି ଝାଡ଼ା ଫେର ତ ନ ଉଠିବୁ ଆଜି ବୋଉ ନାହାନ୍ତି ବାପା ନାହାନ୍ତି ଯଦି ତୁ ଝାଡ଼ା ଫେର ତ ନ ଉଠିବୁ ମୋତେ କହିବୁ ଛିଛି ତା ପୁଅ ନାକର ପୁରେଇଥିଲା ଛି ଛି ଛି